ສະຫວັດດີຈ້າພີ່ນ້ອງ, ມື້ນີ້ມາຣີວິວຂອງທີ່ພີ່ນ້ອຍສັ່ງໄປເດີພີ່ນ້ອງເດີ. ເພິ່ງແກະອອກຈາກກ່ອງເລີຍຈ້າ, ນີ້ກ່ອງ ສອງກ່ອງ. ອັນດັບແລກເປັນນ້ຳມັນຫອຍເດີພີ່ນ້ອງ, ນ້ຳມັນຫອຍ ແລ້ວກໍພິກແຫ້ງ. ພິກແຫ້ງອັນນີ້ພີ່ນ້ອຍສັ່ງມາກິນແລ້ວເທື່ອໜຶ່ງ. ເຫັນມັນເຜັດ ເຜັດດີດີ ເອົາມາຂົ້ວເຮັດພິກປົ່ນ ກໍເລີຍສັ່ງມາໄວ້ອີກນະ. ອັນນີ້ຜົງທຳໝູແດງ ລູກໆຊອບ. ແລ້ວກໍມີໄຂ່ເຄັມ ໄຂ່ເຄັມອັນນີ້ກໍແຊບ ແຊບພີ່ນ້ອງຈ້າ. ສັ່ງມາກິນແລ້ວ ສັ່ງມາກິນລອງເບິ່ງແລ້ວຄັ້ງໜຶ່ງ ມັນແຊບກໍສັ່ງມາອີກເປັນດັບເບິ້ນ ສອງກ່ອງ ໄຂ່ເຄັມສອງກ່ອງ ແລ້ວກະໄຂ່ຢ້ຽວມ້າ ແມ່ນໄຂ່ຢ້ຽວມ້າໄຂ່ຫຍັງດອກ ນີ້ໆ ເຫັນແປກໆດີ ໄປຊື້ມາລອງເບິ່ງ. ດຽວຄັນມັນແຊບກໍຊິ ລອບໜ້າກໍຊິສັ່ງດັບເບິ້ນອີກແຫຼະ. ແລ້ວກໍຈະມີນ້ຳ ປາຮ້າແຈ່ວບອງ ປາຮ້າແຈ່ວບອງ ແລ້ວກໍປາຮ້າໃສ່ສົ້ມຕຳ ຝາສີເຫຼືອງໃສ່ສົ້ມຕຳແຊບ ແລ້ວກໍມີປາຮ້າ ປາຮ້າປາກະດີວ່າຊັ້ນ ຂອງຄຸນແມ່. ນີ້ກໍສັ່ງມາສອງ ເອົາມາຕຸນເອົາໄວ້ ແລ້ວກໍມີອັນນີ້ ອັນນີ້ຈະເປັນໄອ້ຫົວໄຊໂປ້ ຫົວໄຊໂປ້ ຫຼື ຫົວໄຊເທົ້ານີ້ບໍ ເອົາມາໄວ້ຜັດໃສ່ໄຂ່ ພີ່ນ້ອຍມັກກິນ ມັນແຊບ ມັນກອບ ມັນກັນຕະກຶບຕະກຶບຕະກຶດຕະກັດ ແຊບ. ສັ່ງມາສາມແພັກ ສາມແພັກ ແພັກໜຶ່ງມັນກໍຈະມີໃນນີ້ມີຢູ່ ສີ່ຊອງ ໜຶ່ງ ສອງ ສາມ ສີ່ ໜຶ່ງ ສອງ ສາມ ສີ່ ຫ້າ ຫ້າຊອງ. ດຽວເອົາມາແກະອອກ ພີ່ນ້ອຍສັ່ງມາກິນອີກ ເປັນອີກຍີ່ຫໍ້ໜຶ່ງ ແຕ່ວ່າຍີ່ຫໍ້ນີ້ຍັງບໍ່ເຄີຍລອງ ນີ້ເອົາມາລອງເບິ່ງ ຜັດໃສ່ໄຂ່ ກິນກັບເຂົ້າຕົ້ມ. ນີ້ກໍຄືຂອງທີ່ໄດ້ໃນມື້ນີ້ ກໍຖືວ່າຖືກໃຈ ແລ້ວກໍຕົງປົກ ແລ້ວກໍເຂົາກໍແພັກມາໃຫ້ດີໆເດ້ ອັນເວັບໄຊນີ້ກໍໄດ້ ແອັບນີ້ກໍໄດ້ ນີ້ ໄດ້ກິນໄປອີກຫຼາຍເດືອນ ຫຼືວ່າຕະຫຼອດປີກໍວ່າກັນໄປ. ກິນຜູ້ດຽວເນາະ ແນວນີ້ ແນວໝູ່ນີ້ ໄຂ່ເຄັມ ລູກເຕົ້າກໍບໍ່ກິນນຳດອກ ເຂົາວ່າມັນເຄັມ ປາດົງປາແດກຊີ້ ເຂົາກໍບໍ່ກິນນຳດອກ. ນີ້ກໍປາແດກບອງ ກໍລອງເບິ່ງ ມັນຊິແຊບບໍ່ ຄັນມັນແຊບກໍຈັ່ງຄ່ອຍສັ່ງມາໄວ້ໃໝ່ ຊື້ມາຕຸນເອົາໄວ້ລະພີ່ນ້ອງ. ຂອງພວກນີ້ມັນເກັບໄດ້ດົນເນາະ ຊື້ໄວ້ກໍບໍ່ເສຍຫຼາຍ ຍາມເຮົາມີເງິນ ຍາມເຮົາບໍ່ມີເງິນ ເຮົາກໍຈະໄດ້ກິນຂອງທີ່ເຮົາສັ່ງມາໄວ້ນີ້ລະ. ນີ້ລະ ອັບເດດກັນໃຫ້ພີ່ໃຫ້ນ້ອງເບິ່ງ.